ሓይሳም ወሓይሳት ምተቅብለት ተለፍዝዮን ኤሪትርያ ቃዝረት ሰላመትና ትከበቶ ዲብ እንብል፣ እግል ዮም ለዳለ አክባር ለሰዓት ለአቀርብ እግልኩም ስሌማን መሐመድ ሳዕድ አና። ከእዜ በዐበይ አርእሱ እግል አንብት። አንፋር 39 ደውረ ክድመት ወጠን አካዳምያዊ ድሩሶም አንበተው። እት አቅሊም ምግብ ፍንጌ 16 ምዴርያት ጅግራታት ዓዳት አንበታ። ዲብ መዲነት አስመራ ዲብ እምትሓን ማትሪክ ንቃጥ ውቁል ለአምጸው ደረሳ ጃኢዛት ነስአው። ቱርክያ፣ ፓኪስታን ወስዑድያ ለፈረመያሁ እትፋቅ ዐስከርየት ድወል ብዕዳትመ እግል ልትሓበረ ዲቡ ረኢስ ቱርክያ ሐበረ። እስራኤል እትፋቅ አብጥሮት ዘብጥ ትከይድ ክም ህሌት ሕኩመት ልብናን ሸክወት ቀደመት። ሕኩመት ኢንዶኔዝያ ዲባ እብ አርዐዳይ ምድር ለትደመረ ክፋል ደውለታ ሓለት ብጻዕ አወጀት። ተፋሲል አክባር። ናይ 12 ፈስል ድሩሶም ወዋጅብ ወጠኖም እግል ለአትመሞ፣ ዲብ ኩላ ወጠን ምንላ ሀለያ ናይ ካልአይት ደረጀት መዳርስ አስክ ሳዋ ለትደረው አንፋር 39 ደውረት ክድመት ወጠን አካዳምያይ ድሩሶም ረስሚ አንበተው። ዮም 16 ኦገስት ዲብላ ገብአት ዓደት መክሰቲ ሰነት ድራሰት 2026 2027 ምዲር መድረሰት ካልአይት ደረጀት ዋርሳይ ካእሎ ኡስታዝ ርእሶም ገብረሂወት፣ ምስል ቀዋኒን ወመምርሕ ናይላ መድረሰት ለለአተአምር ሸሬሕ ሐቆለ ሀባ፣ ደረሳ ለአንብቶ እብ አብካት፣ ዐፍወን፣ ደረሳ ለቦምቱ አብካት ዲብ መንፈዐቶም እግል ለአውዕሎ እብ ነሻጥ እግል ልሽቀው ተሐሰባ። ናይ ዮም ዓመት ዐደድ ደረሳ ምን ናይላ ሐልፈት ሰነት እብ ሐድ 20 ምእተይት ክም ለዐቤ እንዴ ሸርሐ ህዬ፣ መድረሰት ወመርከዝ ተእሂል ክድመት ወጠን ካፊ መዳሊት ዋድያም እግሉ ክም ህለው አከደ። ደረሳ ዲብ ሳዋ ዲብላ ጸንሖ ዲባ መደት፣ መጥመጦር ንዙም አካዳምያይ ድሩሶም፣ ወራታት ዓዳት ወርያደት፣ ጅግራታት ማዕሉማት ዓማ፣ ንቃሽ፣ በርናምጅ አደቃብ አንሳት ለልአትፋዜ፣ ሰሚናራት፣ በራምጅ ፋግዖት ወወራታት ኬዋ ዲቡ ከም ሻርኮ ኡስታዝ ርእሶም እብ ተውሳክ ሸርሐ። ደረሳ ዲብላ ቀደመው ረአይ፣ እብ ወክድ ወክድ ለልትሀየቦም መሓደራት ወነሲሐት ፈህሞም እግል ልወቅል ወራታዕተ ገበይ እግል ልጽበጦ ዶር ውቁል ከም ቡ እንዴ ሐበረው፣ ዲብ ወራታት ደሪስ ወአድረሶት እግል ልጅሬ ለቀድር መሕገዝ ወመታክል አጊድ እንዴ ተአመረ ሐል እግል ልግበእ እግሉ አትፋቀደው። እብ ቅስም ዓዳት ወርያደት አቅሊም ምግብ ለትነዘማ ፍንጌ 16 ምዴርያት ለገብእ ጅግራታት ዓዳት እት ዮም 15 ኦገስት አንበታ። እሊ ዮም ዓመት ካልእ ዶሉ ገብእ ለሀላ ጅግራ ዓዳት ሸባብ ናይ ዓዳት መቅደረቶም ወንየቶም ለፈትሾ ዲቡ ወመቅደረቶም ለጠውሮ ዲቡ መጃል እንዴ ትከለቀ፣ ፈዳብያም ፈናኒን እግል አፍረዮት ለአመማ ቱ። ዲብ ቅስም ዓዳት ወርያደት አቅሊም ምግብ መስኡል ፈሬዕ ዓዳት አሰይድ ስራጅ መሕሙድ ዲብላ ቀደመያ ከሊመት፣ ለሀደፍ ሐዳይስ ወፈዳብያም ፈናኔን ሸባብ እግል አዳለዮት ክምቱ እንዴ ሐበራ፣ ዲብ እሊ ጅግራ ለልትሐረው እብላ ሐረው ወመጃል እግል ልድረሶ በርናምጅ እግል ልትነዘም እግሎም ክምሰልቱ ሸርሐ። ምዲረት ምዲርየት አርበዕት አስመረ አሰይደ አልጋኔሽ ትኩእ እብ ጀሀታ፣ ለበርናምጅ እብ መጆብ ጅግራ ዓዳት ወሰዋልፍ እግል ልትሐፈዝ ወእግል አውረሶቱ ዶር ውቁል ከም ቡ እንዴ ሐበረት፣ አሀምየቱ እንዴ ትረአ እብ ለሔሳ እግል ልትከደም ዲቡ አትፋቀደት። እትሊ ጅግራ ክል ምዴርየት እግል ኩለን ሀገጊት ዐድና ለአሻረካ፣ ስስ ድጉም ወሰለስ ሐዲስ ሕላይ፣ ክልኤ ነሺድ፣ ሰለስ ሽዕር፣ ከምሰልሁመ ኦሮት ሐጪር አምር ክቱብ ለከምከማ ጽበጥ እንዴ አዳሌት እግል ጅግራ ዱሊት ህሌት። እሊ ጅግራ ዓዳት እስክ ዮም 27 ኦገስት ከም ጸኔሕ ለሐብሬ አትአመረት። ዲብ ምዴርየት ከረን እብ መዓወነት ሸዐብ ወሕኩመት እብላ ገብአ ጅህድ ትሩድ ዐደድ መዳርስ እብ 16 ምእተይት ክም ዐባ፣ እት ዮም 14 ኦገስት ዲብላ ገብአ ጌማም ሰነት አካዳምየት 2025 2026 ተሐበራ። ተፋሲል እሊ ኸበር ምን መንሱር ዑስማን ታብዑ። ዲብለ ገብአ ጌማም ምስል ሰነት ድራሰት 2024 2025 እብ አትመጣወሮት ዐደድ መአሰሳት ተዕሊም ምን 68 ዲብ 79 ክም ወቀለ በርሀ። መስኡል መአሰሳት ተዕሊም እስታዝ ዮሴፍ ዑቅበስላሴ ዲበ ቀደመየ ከሊመት፣ አግደ ሀደፍ መዳርስ ለሔሰ ጂል እግል ብንየት ክምቱ እንዴ ሐበረ፣ እሊ እግል ልትአከድ መደርሲን ወኩሎም ጀሃት ተዕሊም እብ አሳስ ዐገል ወመምርሕ ሀደፎም እብ ብቅዔ እግል ለአትምሞ አሳስ ክምቱ አፍሀመ። ዲበ ሐልፈት ሰነት ለሰጀለ መትቀዳም እንዴ ተሐፈዘ፣ ክምሰልሁመ ለትረአ መሓግዝ እንዴ ተአመረ ሐል እንዴ ገብአ እሉ እግል ለትወቀለት ፍገሪት ከዲም፣ አግደ ሀደፍ ናይለ ጌማም ክምቱ ህዬ ሐበረ። መስኡል ፈርዕ ተዕሊም አቅሊም ዐንሰበ እስታዝ ክፍላይ ዐንደሚካኤል እብ ጀህቱ፣ ዲብለ ምዴርየት ትትሰጀል ለህሌት ፍገሪት ሐቆ ለሐመደ፣ ብቅዐ ምህሮ ምንላ ለህለ ዲቡ ለዐል እግል ልትሓየስ አርዛቅ መቅደረት አዳም፣ ማል፣ አላት ወወቅት እብ ዋጅብ ዲብ መንፈዐት እግል ልውዐል ፋነ። ዲብ ደንጎባ ወኪለት ምዲር ምዴርየት ከረን አሰይዳ ለተንጉስ አብርሃም፣ ወራታት አትሓያስ ብቅዐ ምህሮ ዲብ መሸንገል መደርሲን ወመድረሰት ሌጣ ለልተረክ ወራት ሰበት ኢኮን፣ ዶር መጅተማዕ ወብዕዳም ጀሃት እግል ልተረድ ሐቆ ለአትፋቀደት እዳረት አቅሊም ለተአትሐዘ ሰዳይት ክም ወደ አከደት። ዲብ ብዕድ ከበር ሐቆ ንትዐዴ ህዬ፣ ዲብ መዲነት አስመራ ለህሌት መድረሰት ካልአይት ደረጀት ሰማእታት ዲብ ወጠንያይ እምትሓን ማትሪክ ሰነት ድራሰት 2025 2026 ምን ሰለሰ እስክ አርበዕ በህለት ታመት ንቅጠት ለአምጸው 120 አንፋር 38ይት ደውረት ክድመት ወጠን ላቶም ደረሳ ጃኢዛት ሀበት። ዮም 16 ኦገስት ዲባ ገብአት ዐደት ምንላ ጃኢዘት ለረክበው ለ42 ታመት ንቅጠት አርበዕ ለአምጸው ክምቶም ምዲርላ መድረሰት ኡስታዝ ሰለሙን ኪዳኔ ሐበራ። ለመድረሰት ምንላ አምተሐነቶም 584 ደረሳይ ለ53 ንቅጠት 3 ምእተይት ክም ሐልፈውመ ሸርሐ። መስኡል ለጅነት ዋልዴን እብ ተረቱ፣ እግላ ጃኢዘት ለነሰአው ደረሳ፣ ሙደርሲን ወዋልዴን አሰናይክም ሐቆለ ቤላ፣ ለተሌ ሄራር ድራሰት ፍንቲት ጠቢዐት ሰበት ቡ፣ ደረሳ እትጀሆም እግል ለአትሳኑ ትፋና። ዲብ ፈሬዕ ምህሮ አቅሊም ምግብ መስኡል እዳረት ወማልየት ኡስታዝ መስፍን ወልደስላሴ ህዬ፣ ዕዉታም ደረሳ ሩእየቶም እግል ለሐቅቆ ወቅቶም እብ ዋጅብ እግል ልትነፈዖ እቡ ተሐሰበ። ሸባብ እግል ሙጅተማዕ ወወጠን ለወድዉ ዶር እግል ልትወቀል፣ መሻረከቶም እግል ትትወሳዕ፣ ዲብ ድዋሮም ለህላ እግል አፍረዮቶም ለልዓቤ አርዛቅ ወአብካት ድሩስ፣ ተእሂል ወሽቁል እብ ዋጅብ እግል ለአምሮ መስኡል ፈሬዕ መሕበር ወጠን ሸባብ ወደረሳ አቅሊም ዐንሰበ አትፋቀዳ። እብ ደረጀት አቅሊም ዐንሰበ እት ዮም 14 ኦገስት ዲብ መዲነት ከረን ዲባ ገብአ እጅትማዕ አሰይድ አዛዚ በረክተአብ፣ ሸባብ ሰላም ዐማር ወዐቦት ለአሳሱ ናይ ሕበር ምራድ ከም ቦም፣ ዲብ ኤሪትርያ ህዬ እሊ ክም ሰዋልፍ ወሀውየት ወጠን እግል ልትረቤ እብ ትሉሉይ ክም ልትከደም አብርሃ። እብ ክሱስ ሸባብ ሕስበት ሩእየት ወጠን ወሸባብ ሕስበት ቱ ሐቆለ ቤላ፣ ሸባብ ዌርሰት አማነት ሰበት ቶም፣ ውቁል ዶሮም እብ ብቅዐ እግል አስብቶ ትፋና። ዲብላ መናሰበት ፈዛዐት ሸባብ እግል ትትወቀል ለገብአ ወራታት ወፍገሪቱ ለከሰስ ሸሬሕ ፋዬሕ ትቀደመ። መስኡል ፈሬዕ ኮንፈደራልየት ሸቃለ ኤሪትርያ አቅሊም ዐንሰበ አሰይድ አቶ ብርሃን ገብራት ወመስኡል ሹኡን ስያሰት ጀብሀት ሸዕብየት እግል ዲሞቅራጥየት ወዐዳለት አሰይድ ሙሉእ ተስፋማርያም እብ ጀህቶም፣ ሸባብ እብ ዋጅብ እንዴ ትበነው ወጠንያይ አህዳፍ እግል ለአስብቶ ከምሰልሁመ፣ መትነፈዐት ናይ ኩሉ አብካት ወአርዛቅ እግል ልግብኦ እብ ለትወቀላ ልትከደም ክም ሀላ ሸርሐው። ምተቅብለትነ ሐቆለ ሐጫር መተዓደይት ሙሲቀት ህዬ ዲብ አክባር ካርጅ እግል ንትዓዴ። ቱርክያ፣ ፓኪስታን ወስዑድያ ዲብለ ሐልፈ አምዕሎታት ቅሩብ ለአፈረመያሁ እትፋቅ ዐስከርየት ድወል ብዕዳትመ እግል ልትሓበራ ዲቡ ከምሰል ቀድራ ረኢስ ቱርክያ ሐበራ። ረኢስ ጠይብ ኦርዶጋን ማሌ 15 ኦገስቲ ምስል ተለፍዝዮን አልጀዚራ ዲብላ ወደያ መቃበለት፣ ሀደፍላ እትፋቅ ሱላሲ አምን ደማነት እግል ልርከብ ከምቱ እንዴ አብርሃ፣ አንዝመት ለአታመመ ወምራድ ለበን ድወል እግል ልትሓበራ ዲቡ ፍቱሕ አካናት ክም ሀላ አፍሀመ። እምበል እሊ፣ ምስር ዲባ ናይ ሕበር እትፋቅ ዐስከርየት መካ ለትሰመ እትፋቅ እግል ትትሓበር ፍንቲት ዐዙመት ቅዱም ዲበ ሀላ። ለእት ዮም 7 ኦገስት ለገብአ እትፋቅ ሱላስየት፣ ሐቴ ምነን ህጁም ጀራ ዲባ ምን ገብእ፣ ኩለን አንፋር በሊስ እግል ለሀባ ለለአቀድር እት ገብእ፣ ዲብ አምን ናይ መንጠቀት ሐዞቱ እብ ቀላል ክም ኢልትርኤመ ልትጌመም። ስዑድያ፣ ፓኪስታን ወቱርክያ ፍንጌህን ናይ ዐስከርየት ወአምን ዐላቀት ምንመ ጸንሐት፣ እትፋቅ ዐስከርየት ሱላስየት ዲብ ወድያ ላኪን፣ እሊ ናይ ሰልፍ ቱ። እስራኤል ቀደም ክልኤ ወሬሕ ለአትበጽሐ እትፋቅ አብጠሮት ዘብጥ ትከይዱ ክም ህሌት ሕኩመት ልብናን እብ ድግማን ሸክወት ቀደመት። እሊ ለተሐበረ እስራኤል እት ዮም 15 ወ16 ኦገስት ዲብ ግብለት ልብናን ዲብላ ወዴቱ ህጁም ጠያራት ምን ልውሕዶ 12 ነፈር ሐቆላ ትቀተለው ቱ። ለህጁም እስራኤል ወልብናን እተ ሐልፈ ወሬሕ ጁን ሐቆላ ገብአ እትፋቅ አብጠሮት ዘብጥ ምንላ ገብአ እግሉ ለሸቢህ ጻብኢት ለዐበ ከሳር አዳም ለአጅራ ክምቱ ተቃሪር ለአፍህም። እብሊ ህጁም ሐዲስ ዐስሮታት ከም ጃርሐው ወደማር ክቡድ ከም ጀራ ለሐበረት ሕኩመት ልብናን፣ ናይ በሊስ ምስዳር ከም ትነስእ አትአመረት። እብ ሰበብ እሊ ህዬ፣ ለመትአካራር ዐስከርየት እግል ልህዳእ ገብእ ለጸንሐ ጅህድ ዲብሎማሲ ዲብ በቆት እግል ልትከሬ ከም ቀድር ምን ጽባብሑ ልትጌመም ሀላ። ለእብ ዜረኖት አሜሪካ ለትበጽሐ እትፋቅ አብጠሮት ዘብጥ፣ እስራኤል ህጁማት እግል ተአብጥር ወዴሻ ምን ግብለት ልብናን እግል ትስሐብ ለልብል ንቃጥ ብዲቡ። ምናተ እስራኤል ዲብ ዴሻ እንዴ ኢተርፍ ትሉሉይ ህጁማት ትወዴ ወዲብ ሐን መራቀበታ ዋድየቱ ለህሌት ድዋር ለህለያ ደገጊት ወመዳይን ደምር ከም ህሌት ሕኩመት ልብናን ሸክወት ዲብ ቀድም ጻንሐት ህሌት። ናይ ደንጎበ ከበር፣ ሕኩመት ኢንዶኔዝያ ዲብ እብ አርዐዳይ ምድር ለአትደመረ ክፋል ደውለታ እግል 14 አምዕል ለጸኔሕ ሓለት ብጽዓ አወጀት። እላ ምን ዮም 15 እስክ ዮም 28 ኦገስት ለትጸኔሕ ሓለት ብጽዓ፣ ከበሮም ለበዳ አንፋር እግል ሕዝየት፣ ስካን ዲብ ደማነት ለቡ ድዋር እግል አግዐዞት ወራድኢት ሸዐብ እግል አትባጽሖት ለአመመት ክምታ ተሐበራ። ሐቆላ እት ዮም 15 ኦገስት ለጀራ 7.7 ሬክተር አርዐዳይ ምድር ዲብ ጀዚረት ፍሎረንስ ወድዋራ ምን ልውሕዶ 53 ነፈር ከም ሞተው ወዝያድ 110 ከም ጃርሐው ተሐበራ። እምበል እሊ፣ እብላ አርዐዳይ ምድር ዲብ ብንየት ተሕትየት እብ ዓመት ዲብ አብያት ሰከን ህዬ እብ ፍንቱይ ደማር ክቡድ ከም ጀራ ሰብ መዝ ኢንዶኔዝያ ሐበረው። ኢንዶኔዝያ እባ ብቆት አርዐዳይ ምድር እብ መደጋጋም ምና ለልደመራ ድወል ኤስያ ክምታ ተቃሪር ለሐብር። ምተቅብለትና አክባር ቀደም አተምም፣ አርእስ አክባር እግል እድገም እግልኩም። አንፋር 39 ደውረት ክድመት ወጠን አካደምያይ ድሩሶም አንበተው። እት አቅሊም ምግብ ፍንጌ 16 ምዴርያት ጅግራታት ዓዳት አንበተ። ዲብ መዲነት አስመራ ዲብ እምትሓን ማትሪክ ንቃጥ ውቁል ለአምጸው ደረሳ ጃኢዛት ነስአው። ቱርክያ፣ ፓኪስታን ወስዑድያ ለፈረመያሁ እትፋቅ ዐስከርየት ድወል ብዕዳትመ እግል ልትሓበረ ዲቡ ርኢስ ቱርክያ ሐበረ። እስራኤል እትፋቅ አብጠሮት ዘብጥ ትከይድ ክም ህሌት ሕኩመት ልብናን ሸክወት ቀደመት። ሕኩመት ኢንዶኔዝያ ዲባ እብ አርዐዳይ ምድር ለአትደመራ ክፋል ደውለታ ሓለት ብጽዓ አወጀት። ከሐይሳም ወሐይሳት ምተቅብለትና አክባር ዲብ ለተማም ስለተሌ በራምጃትና መታብዐት በኪተት ንተምነ እግልኩም።